Hi, Hi, ma'am. good morning. Good morning, ma'am. What is your name? My name is Daksha. Which class are you studying in, Daksha? I am studying in LKG. Are you ready? Yes, ma'am. Shall I ask ಶ್ಲೋಕ? Yes, ma'am. Okay. ಮುಂಜಾನೆ ಎದ್ದ ಕೂಡಲೇ ಹೇಳುವ ಶ್ಲೋಕ. ಕರಾಗ್ರೆ कराग्रे वसते लक्ष्मी करमध्ये सरस्वती करमूले सिते गौरी प्रभाते करदर्शन शुक्लं वरदरं विष्णु शशिवरण ततो भुजम् प्रसन्नवदन ध्याये सर्वविघ्नोपशान्तये ಅಗಜಾನನ गजानन पद्माकं गजानन महर्निशम् अनेकदन्तं भक्तानां एकदन्तं उपास्महे ಬೆನಕ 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 ಏಕದಂತ ಪಚ್ಚಕಲ್ಲು ಪಾಣಿಪೀಠ ಒಪ್ಪುವಂತಹ ವಿಘ್ನೇಶ್ವರನಿಗೆ 21 ನಮಸ್ಕಾರಗಳು. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಗಣಪತಿರಾಯ ಮುಗಿವೆನು ಕೈಯ ನಾವು ಚಿಕ್ಕ ಮಕ್ಕಳು ಕಪ್ಪಿದಲ್ಲಿ ಒಪ್ಪಿಕೊಳ್ಳಯ್ಯ. ಸರಸ್ವತಿ ಶ್ಲೋಕ. ಸರಸ್ವತಿ ನಮಸ್ತೋಭ್ಯಂ ವರದೆ ಕಾಮರೂಪಿಣಿ ವಿದ್ಯಾರಂಭಂ ಕರಿಷ್ಯಾಮಿ ಸಿದ್ಧಿರ್ಭವತು ಮೇಷದ. ಗುರುಗಳಿಗೆ ಹೇಳುವ ಶ್ಲೋಕ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ರಾಘವೇಂದ್ರ ಶ್ಲೋಕ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮ ಜಟಾಯತ ವಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನುವೇ. ದೇವಿ ಶ್ಲೋಕ. ಯಾ ದೇವಿ ಸರ್ವಭೂತೇಷು ಹಿತಾ ದೇವೋ ಮಹೇಶ್ವರ ಬಾಂಧವಾ ಶಿವ ಯಾ ದೇವಿ ಸರ್ವಭೂತೇಷು ವಿದ್ಯಾರೂಪೇಣ ಸಂಸ್ಥಿತ ನಮಸ್ತಸ್ತೆ ನಮೋ ನಮಃ. ಗಾಯತ್ರಿ ಮಂತ್ರ. ಓಂ ಭೂರ್ಭುವ ಸ್ವಃ. ಓಂ ಭೂಂ ಭುವ ಸ್ವಃ ತರ್ತವಿತೋ ವಣೇಯ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನ ಪ್ರಚೋದಯಾತ್. ಈಶ್ವರ ಮಂತ್ರ. ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಶಂಭವೇ ಅಮೃತೇಶಾಯ ಶರ್ವಾಯ ನೀತಾಮೃತಂ ಮಹಾದೇವಾಯ ತೇ ನಮಃ. ನಾಗೇಂದ್ರಹಾರಾಯ ತ್ರಿಲೋಚನಾಯ ಭಸ್ಮಂಧರಾಗಾಯ ಮಹೇಶ್ವರಾಯ ನಿತ್ಯಾಯ ಶುದ್ಧಾಯ ದಿಗಂಬರಾಯ ತಸ್ಮೈ ನಕಾರಾಯ ನಮಃ ಶಿವಾಯ. ಶನೀಶ್ವರ ಮಂತ್ರ. ನೀಲಾಂಜನ ಸಮಾಭಾಸ ರವಿಪುತ್ರ ಯಮಾಜಯ ಸಾಯ ಮಾತಾಂಡ ಸಂಭೂತ ತನ್ಯಮಾನಿ ಶನೇಶ್ವರಂ. ನವಗ್ರಹ ಶ್ಲೋಕ. ಓಂ ನಮಃ ಸೂರ್ಯಾಯ. ಓಂ ನಮಃ ಸೂರ್ಯಾಯ ಚಂದ್ರಾಯ ಮಂಗಳಾಯ ಧೃತಾಯ ತಂ ಗುರು ಶುಕ್ಲಂ ಶನಿಭ್ಯಂ ರಾಹುವೇ ಕೇತುವೇ ನಮಃ. ಶ್ರೀಕೃಷ್ಣ ಶ್ಲೋಕ. ವಸುದೇವಂ ಸುತಂ ದೇವಂ ಸಂಚಕಾಲೂರವರ್ಧನ ದೇವಕೀನಂದಂ ಪರಮಾನಂದ ತಿಸ್ಮನ್ ವಂದೇ ಜಗದ್ಗುರು. ಶ್ರೀರಾಮ ಶ್ಲೋಕ. ಶ್ರೀರಾಮ ರಾಮ ರಾಮೇತಿ. ಶ್ರೀರಾಮ ರಾಮೇ ರಾಮೇತಿ ರಾಮೇ ರಾಮೇ ಮನೋರಮೆ ಸರಸ್ತನಾಗುಲ್ಯ ತತ್ತುಲ್ಯ ಶ್ರೀರಾಮ ರಾಮರ ರಾಮೇ. ಶ್ರೀ ವೆಂಕಟೇಶ್ವರ ಮಂತ್ರ. ಕಲ್ಯಾಣಾದ್ಭುತ. ಕಲ್ಯಾಣಾದ್ಭುತ ಗಾತ್ರಾಯ ತಾಮಿತಾತ್ ಪ್ರದಾಯಿನಿ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಳಂ. ಆಂಜನೇಯ ಮಂತ್ರ. ಮನೋಜವಂ.
మనోజవం మారుతతుల్యవేగం జితేంద్రియం ధృతిమతాంగరిష్య వాతాజ్మజం వారుముఖ్య శ్రీరామదూత శిరసానమామి. ರಾತ್ರಿ ಮಲಗುವ ಮುನ್ನ ಹೇಳುವ ಶ್ಲೋಕ ರಾಮಂ ಸ್ಕಂದಂ. రామస్కంతం హనుమంత ఇనదేయం చుకోదయం హరే నిత్యం నశ్యతి. ಸತ್ಯಂ ವದ. సత్యం వద ధర్మం చర మాతృదేవో భవ పితృదేవో భవ ఆకాశదేవో ಆಚಾರ್ಯ ದೇವೋ ಭವ. ಅತಿಥಿ ದೇವೋ ಭವ. ಹಾಸಿಗೆಯಿಂದ ಕೆಳಗೆ ಇಳಿಯುವಾಗ ಹೇಳುವ ಶ್ಲೋಕ ಸಮುದ್ರ ವಸನೆ. సముద్ర వసనే దేవి పర్వతస్థల మండలే విష్ణు పత్ని నమస్తోభ్య ಪಾದಸ್ಪರ್ಶಮೇ. ಸ್ನಾನ ಮಾಡುವ ಮೊದಲು ನೀರನ್ನು ಮುಟ್ಟಿ ಹೇಳುವ ಶ್ಲೋಕ ಗಂಗೇಚ. ಗಂಗೆ ಜ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮವೇ ಸಿಂಧು ಕಾವೇರಿ ಜಗನ್ಸಿನ್ ಸನ್ನಿಧಿಂ ಕುರು. ಸೂರ್ಯ ದೇವನಿಗೆ ಹೇಳುವ ಶ್ಲೋಕ ಆದಿದೇವ. ಆದಿದೇವ ನಮಸ್ತೋಭ್ಯ ಪ್ರಸನ್ನ ಮಮ ಭಾಸ್ಕರಂ. ದಿವಾಕರ ನಮಸ್ತುಭ್ಯಂ. ದಿವಾಕರ ನಮಸ್ತೋಭ್ಯಂ ಪ್ರಭಾಕರ ನಮಸ್ತುತೆ. ನರಸಿಂಹ ಶ್ಲೋಕ ಓಂ ಉಗ್ರಂ ವೀರಂ. ಓಂ ಉಗ್ರಂ ವೀರನ್ ಮಹಾವಿಷ್ಣು ಜಗಂತಂ ಸಲ್ಮತೋಮುಖಂ ವಿಷ್ಣುವಂದ್ರಿ ಶರಣಂ ಭದ್ರಂ ಮೃತ್ಯುಂ ನಮಾಮ್ಯಹಂ. ಓಂ ಭದ್ರಂ ಕರ್ಣೇಭಿ. ಓಂ ಭದ್ರಂ ಕರ್ಣೇಭಿಃ ಶೃಣುಯಾಮ ದೇವಾಃ ಭದ್ರಂ ಪಶ್ಯೇಮಾಕ್ಷಭಿರ್ಯಜತ್ರಾಃ ಸ್ಥಿರೈರಂಗೈಃ ಸುಷ್ಠುವಾಗಂ ಸಸ್ತನೂಭಿಃ ವಶೇನ ದೇವೈतं ಯದಾಯುಃ ಸ್ವಸ್ತಿ ನ ಇಂದ್ರೋ ಉದ್ರಷ್ಟವಃ ಸ್ವಸ್ತಿ ನ ಪೂಷಾ ವಿಶ್ವವೇದಾಃ ಸ್ವಸ್ತಿ ನ ಪಕ್ಷೋ ಅಧಿಷ್ಠನೇಭಿಃ ಸ್ವಸ್ತಿ ನ ಬೃಹಸ್ಪತಿ ದದಾತು. ಓಂ ಶಾಂತಿ ಶಾಂತಿ ಶಾಂತಿ. ಕಾಲಭೈರವಾಷ್ಟಕಂ ದೇವರಾಜ. ದೇವ್ಯರಾಜ ಸೇವ್ಯಮಾನ ಪಾವನಾದ್ರಿ ಪಂಕಜಂ ಜ್ಞಾನಯಜ್ಞ ಸೂತ್ರವಿಂ ಶೇಖರನ್ ಉಪಕರಂ ನಾರದಾದಿ ಯೋಗಿಂ ವಂದಿತಂ ದಿಗಂಬರಂ ಕಾಶಿಕಾಪುರಾದಿನಾಥ್ ಕಾಲಭೈರವಂ ಭಜೆ. ಭಾನುಕೋಟಿ. ಭಾನುಕೋಟಿ ಭಾಸ್ಕರ ಭವಾತಿ ತಾರಕಂಕರ ನೀಲಕಂಠ ವಿಸ್ಮಿದಾತ ದಾಯಕಂತಿಲೋಚನ ಕಾಲಕಾಲಮಂಬುಜ ಮಕ್ಷಶೂರಮಕ್ಷರ ಕಾಶಿಕಾಪುರಾದಿನಾಥ ಕಾಲಭೈರವಂ ಭಜೆ. ಶೂಲಟಂಕ. ಶೂಲದಂತ ಪಾಷದಂಡ ಮಾಣಿಮಾದಿಕಾರಣ ಶ್ಯಾಮಕಾಯಮಾದಿದೆ ಮಕ್ಷರ ನಿರಾಮಯ ಭೀಮ ವಿಕ್ರಮಂ ಪ್ರಭು ಚಿತ್ರತಾಂಡವ ಪ್ರಿಯಂ ಕಾಶಿಕಾಪುರಾದಿನಾಥ ಕಾಲಭೈರವಂ ಭಜೆ. ಭುಕ್ತಿ ಮುಕ್ತಿದಾಯಕಂ. ಭುಕ್ತಿ ಮುಕ್ತಿದಾಯಕಂ ಪ್ರಶಶ್ಚಾರ ವಿಗ್ರಹ ಭಕ್ತವತ್ಸಲಂ ಸ್ಥಿತ ಸಮಸ್ತಲೋಕ ವಿಗ್ರಹ ವಿಕ್ವಣಂ ನನೋಹಯಂ ತಿಂಕಿನೀರ ಸಂಸ್ಕೃತಿ ಕಾಶಿಕಾಪುರಾದಿನಾಥ ಕಾಲಭೈರವಂ ಭಜೆ. ಧರ್ಮಸೇತು. ಧರ್ಮಸೇತು ಪಾಲಕಂ ಅಧರ್ಮಜನಾಶಕಂ ಧರ್ಮಪಾಶಮೋಷಕಂ ಸುಷನ್ಮದಾಯಕಂ ಶರ್ಣವರ್ಣ ಶೇಷಪಾಶೋಭಿತಾಂಡಮಂಡಲಂ ಕಾಶಿಕಾಪುರಾದಿನಾಥ ಕಾಲಭೈರವಂ ಭಜೆ. ರತ್ನಪಾದುಕ. ರತ್ನಪಾದುಕಾತ್ರಪಾಭಿರಾಮಪಾದಯುಗ್ಮಕಂ ನಿತ್ಯಮತ್ತಿತೀಯಂ ದೈವಕಂತಿಲಂಜಲಂ ಮುಚ್ಚಿದರ್ಪಣಾಶನಂ ಅಲಾದರಂ ಕ್ಷಮೋಕ್ಷರಂ ಕಾಶಿಕಾಪುರಾದಿನಾಥ ಕಾಲಭೈರವಂ ಭಜೆ. ಅಟ್ಟಹಾಸ. ಅಟ್ಟಹಾಸ ಬಿಂಬಪನ್ನ ಜಾಂಡಕೋಶ ಸಂತತಿ ವೃಷ್ಟಿ ಪಾಪ ನಷ್ಟ ಪಾಪ ಜಾನಮುದ್ರ ಶಾಸನ ಅಚ್ಚ ಸಿದ್ಧಿದಾಯಕಂ ಅಪಾದಮಾದಿ ಕಾರಣಂ ಕಾಶಿಕಾಪುರಾದಿನಾಥ ಕಾಲಭೈರವಂ ಭಜೆ.
భూత సంగనాయకం భూత సంగనాయకం విశాలకీర్తిదాయకం కాశీవాసిలోకపున్ పాపశోక కంబెబు నీతిమంద గోవిదం పురాతనం జగత్పతిం కాశికాపురాదినాథ కాలభైరవం భజే. కాలభైరవాష్టకం కాలభైరవాష్టకం అతందియే మనోవన జ్ఞానముగ్ధి సాధన ఈ చిత్ర పుణ్యవర్ధన లోకలోక శోకమోహదైన్య కోపనాపనాశన తే ప్రయాంతి కాలభైరవంగ్రి సన్నిధిం భ్రువం. వెరీ గుడ్ దక్ష. Now I will ask Sri Hari Stotram. Say Jagajalapalam. జగజ్జాలపాలం ఖజత్కంఠమాలం జగజ్జంద్రమాలం మహాదైత్యకాలం నగోనీరకాయ దురావారం సుపన్వాసహాయ భజేహం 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 భజేహం. సదా బోధివాసం గలత్పుష్వాసం జగత్సన్నివాసం మహాదైత్యకాలం శతాదిత్యవాసం సగజస్తన్ రసత్ప్రీత్రవస్తన్ అసచ్చారువక్రం భజేహం భజేహం రమాకంఠ శృతివాతసాన జగంతర్విహారం రదరగరాగం మునింగై చిదానంద రూపం మనోనిస్వరూపం నృతానేక రూపం భజేహం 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 భజేహం. వెరీ గుడ్. సే లౌడ్లీ. ఓకే. మయీనం పరానందపీనం సమాదది సదైవ నదీన జగజ్జల్మయేతు సురానేకేతు త్రిలోకైవ సేతు భజేహం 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 భజేహం. కృతం న్యాయగానం కృతజ్ఞాయగాయం గగాధీశయానం విముక్తి నిదానం అరారతిమారం స్వభక్తానుకూల జగదృక్షమూల ఇరదాటశూల భజేహం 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 భజేహం. సమస్తామరేషం సమస్తమరేశం విరేవావకేశ జగద్బింబలేశం నృతాకాశదేశం సదా సదా దివ్యదేహం విముక్తాకిలేక సువైకుంఠదేహ భజేహం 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 భజేహం. సురాలి బలిష్టం సురాలి బలిష్టం త్రిలోకీ బలిష్టం గురుణాం బలిష్టం స్వరూపై పనిష్టం సదా యుద్ధ ధీర మహావీర వీరం భవం బోధి తీరం భజేహం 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 భజేహం. రమా వామ భాగం వమా భాగవాగం తలా నగనాగం శ్రుతాదీయయాగం రదరాగరాగం మునింగై సుగీత సురై సంపైరీత గుణోదైనతీత భజేహం భజే. వెరీ గుడ్ దక్ష. సే పంచభూతಗಳು ನೀರು ಬುದ್ಧಿ ಆಕಾಶ ವಾಯು ಬೆಂಕಿ. ಸೇ ಪಂಚಮುದ್ರಗಳು ಇಂದ್ರಮುದ್ರ ವರ್ಣಮುದ್ರ ಪೃಥ್ವಿ ಮುದ್ರ ಶೂನ್ಯ ಮುದ್ರ సూర్యముద్ర సూర్య ముద్ర ఆకాశ ముద్ర శూన్య ముద్ర జ్ఞాన ముద్ర వాయు ముద్ర ఆది ముద్ర. పంచపాండವರು ధర్మరాయ భీమ అచ్యుత నకుల సహదేవ. పంచకన్యరు అహల్యే ద్రౌపದಿ ಸೀತೆ ಕಾರ ಮಂಡೋದರಿ. పంచేంద్రియಗಳು ಹಾಲು పంచేంద్రియಗಳು ಕಣ್ಣು ಕಿವಿ ಮೂಗು ನಾಲಿಗೆ ಚರ್ಮ. పంచరత్నಗಳು ಚಿನ್ನ ಬೆಳ್ಳಿ ಮುತ್ತು ಮಾಣಿಕ್ಯ ಅವಳ. పంచాక్షరి ನಮ ಶಿವಾಯ. పంచామృత ಹಾಲು ಮೊಸರು ತುಪ್ಪ ಜೇನುತುಪ್ಪ ಸಕ್ಕರೆ. పంచగవ్య ಹಾಲು ಮೊಸರು ತುಪ್ಪ ಗೋಮೂತ್ರ ಗೋಮಯ. పంచగుణಗಳು ಗಂಧ ರಸ ರೂಪ
ವರ್ಷ ಶಬ್ದ ಪಂಚಾಂಗ, ತಿಥಿ ನಕ್ಷತ್ರ ವಾರ ಯೋಗ ಕರಣ ಪಂಚಪಲ್ಲವ, ನೆಲ್ಲಿ ಅಕ್ಷತ ನೇರಳೆ ಮಾವು ಬಸರಿ ಪಂಚಕಜ್ಜಾಯ, ಕಡಲೆಕಾಯಿ ಸಕ್ಕರೆ ಎಳ್ಳು ಉರಿಗಡಲೆ ಕೊಬ್ಬರಿ ಓಕೆ. ಚಂದ್ರಮಾನ ಮಾಸಗಳು, ಚೈತ್ರ ವೈಶಾಖ ಜ್ಯೇಷ್ಠ ಆಷಾಢ ಶ್ರಾವಣ ಭಾದ್ರಪದ ಅಶ್ವಯುಜ ಕಾರ್ತೀಕ ಮಾರ್ಗಶಿರ ಪುಷ್ಯ ಮಾಘ ಫಲ್ಗುಣ ವೆರಿ ಗುಡ್. ಸೇ ಮಾರ್ನಿಂಗ್ ವೇಕಪ್ ದುವಾ. ಬಿಸ್ಮಿಲ್ಲಾಹಿ ಅಲ್ಹಮ್ದುಲಿಲ್ಲಾ. ಅಲ್ಹಮ್ದುಲಿಲ್ಲಾಹಿ ಲ್ಲಜಿ ಅಲ್ಯಮ ಬಾದಮ ಅಮಾದನ ವೈಲಲಿನ್ ನಶೂರ್ ಬಿಫೋರ್ ಈಟಿಂಗ್ ಫುಡ್ ದುವಾ. ಬಿಸ್ಮಿಲ್ಲಾಹಿ ವಹಲ್ಲ ಬರ್ಕತಿಲ್ಲ ಬಿಫೋರ್ ಗೋಯಿಂಗ್ ಟು ಬೆಡ್ ದುವಾ. ಬಿಸ್ಮಿಲ್ಲಾಹಿ ಅಲ್ಲಾಹುಮ್ಮ ಅಲ್ಲಾಹುಮ್ಮ ಬಿಸ್ಮಿಕ ಅಮೋತು ವಾಯಿಲ್ಲ. ಸೇ ಕ್ರಿಶ್ಚಿಯನ್ ಪ್ರೇಯರ್. In the name of the Father and the Son and the Holy Spirit. Amen. Our Father who art in heaven, hallowed be thy name. Thy kingdom come, and we be them on earth as it is in heaven. Give us this day our daily bread. Forgive our trespasses as we forgive those who trespass against us. Lead us not into temptation, but deliver us from evil. Amen. Excellent, Daksha. Very good. Okay, thank you. Thank you.